ལ་དྭགས་ཌི་ཇི་ཊལ་ནེཊ་ཝརཀ་གི་ལ་དྭགས་སི་གནས་ལུགས་གཟིགས་མཁན་ལྷན་རྒྱས་ལ་ཇུ་ལེ། ཀ་ས་ཏ་བུད་ཀ་ནེ་བདུན་ཞག་གི་ནང་ང་ལ་དྭགས་སི་གནས་ལུགས་ཀུན་ཀ་ཟུག་རིག་ལུས་ཏེ་གུན་ནི་སྐོར་གུན་གཟིགས་ཨིན། མུ་སལ་མན་ནི་སྟོན་པ་ཧ་ཛ་རད་ཨིབ་ར་ཧིམ་མི་རང་ཕྲུག་སྦྱིན་པ་བཏང་མཁན་ནི་དྲན་གསོའི་ནང་ང་མུ་སལ་མན་ཆོས་ལུགས་ལ་བརྟེན་མཁན་མི་མང་ཀུན་ནི་ལུགས་སྲོལ་ནང་བཞིན་ཨིད་ཨུལ་ཨ་ཟ་ཆེ་ཆེར་རྒྱ་རྒྱ་ནང་མཉམ་པོ་རྩི་ཡ་མཛད། འི་སྐབས་ཤི་ཡ་མུ་སལ་མན་མི་མང་གྲངས་མང་ཞིག་ཨི་མམ་བར་གའི་ནང་ང་འཛོམས་ཏེ་ཤེག་ཨབ་དུལ་ཀ་སིམ་མུ་ཊ་རི་དབུ་བཞུགས་སི་ནང་ང་ནེ་མཱཛ་སིལ་ལ་མཛད། ཨིན་ན་ཙོགས་ལ་སུ་ནི་མུ་སལ་མན་མི་མང་གྲངས་མང་ཞིག་ཨི་མམ་ཇ་མ་མས་ཇིད་ཧ་ཕིዝ་གུ་ལམ་མུ་ཧམ་མད་དི་དབུ་བཞུགས་སི་ནང་ང་ལེ་ཨིད་གི་ནང་ང་ནེ་མཱཛ་སིལ་ལ་མཛད། في كل خير أدخلت فيه محمدا وآل محمد. في كل خير أدخلت فيه محمدا وآل محمد. وأن تخرجني من كل سوء أخرجت منه محمدا وآل محمد. ندبہ یعنی فریاد، یعنی کس کی فریاد؟ اس کی فریاد جس کے لیے جہان انتظار۔ فرما، ہر ایک کے ساتھ محبت کے ساتھ رہنے کی توفیق نصیب فرما۔ یا اللہ، جن لوگوں ཏེ་ཧུ་ཀུམ་མུ་ད་ཨི་ཟུག་ག་ནོག་ཀིར་ཏི་ཀུར་བཱན་བོ་ལོ་གཅིག་གི་སྔན་ན་ཁང་པ་ཕྲུ་གུ་ཙོགས་ཧྲོལ་ཟ་ནོག། ཏེ་ནེ་ཧྲོལ་ཏེ་ཨི་ཙམ་ཁོ་ཡ་ཤ་ཅོས་ཟ་ནོག་གི་ཁོ་ཀུར་བཱ་ནི་ཏང་ཅིག་མི་ཕོད་ཅེས་ཉེ་རང་མ་ནེ་ཀ་ཟུག་རང་ཕྲུ་གུ་ས་ར་སུ་ཕོད་དེ་ཏེ་བོ་མི་ཕོད་ཅེས་ཅོས་ཏེ་ཏེ་ནེ་ཀུར་བཱ་ནི་ཏོང་ཟ་ནོག། ཏེ་ན་ཨི་མ་ཏལབ་མ་ནེ་མ་ནོག་གི་ཐག་པོ་ཤ་བོ་ང་ཏང་ཁོ་ཏོ་ཀུན་ཅག་ལོག་ལེབ་བ་ཏེ་ཟུག་བིལ་ཀུལ་མ་ནོག། ཨི་བོ་སིརཕ་པྲོ་ཕེཊ་ཅིག་གི་ང་ཏང་ཚིར་ཀ་ཅིག་ཨིད་ཏུ་ཅིག་ཀུར་བཱ་ནི་ཅིག་ཁོ་ཏང་ཁོང་ཚོ་ག་ཙམ་ས་ཏེ་བོ་ཨིད་ཏུ་མི་ཡོང་ལ་རི་མའིན་ཌ་ཅོ་ཅེས་ལ་ཏེ་བོའི་ཚིར་ཀ་ཡི་ཀ་ཟུག། ITBP 47th Battalion ནི་ཕྱོགས་ནེ་ས་མཚམས་སི་ཁ་གནས་ཏེ་ཡོད་མཁན་ཆུ་ཤུལ་སྒམ་ཡུལ་ལི་སློབ་གྲྭའི་སློབ་ཕྲུག་17ཙམ་ཞིག་ག་བྷ་རད་དར་ཤན་ཡང་ན་རྒྱ་གར་རི་གཟིགས་སྐོར་རི་སྒྲིག་རིམ་ནི་གྲ་སྒྲིག་ཅིག་མཛད། འི་སློབ་ཕྲུག་གུན་ཞག་10འི་གཟིགས་སྐོར་མཛད་དེ་སྟིང་ནེ་ལེ་ཡ་ལོག་སྟེ་ལེབ་དུས་ལྕོག་ལམ་ས་རི་24 Battalion ནི་ཀུམ་བྷ་ཧོལ་ལི་ནང་ང་སྒྲིག་རིམ་རྒྱས་པ་ཞིག་གྲ་སྒྲིག་མཛད་དེ་ཡོད་པིན། འི་སྐབས་ITBP DIG ཇའི་པཱལ་ཡ་དབ་སྐུ་མགྲོན་གཙོ་བཞུགས་ཏེ་ཡོད་པིན། हमारा जो मुख्य मुद्दा था कि जो हमारे साथी हैं, जो हमारे साथ बॉर्डर में रहते हैं, इनको हम देश के अन्य भागों से जोड़ सकें और इनको भारत की जो विभिन्न सभ्यताएं हैं, उसका कुछ हिस्सा इनको दिखा सकें। ये जो भी टूर का उद्देश्य हमने रखा था, वो पूर्ण हुआ है और बड़ी खुशी है कि बच्चे जो इनकी बातों से पता लग रहा है, जो इन्होंने अपने भाषण में बताया है, ये बहुत खुश होके आए हैं और जैसा इन्होंने चाहा था, उस हिसाब से इनको ये टूर उसी प्रकार से इनको इस भ्रमण के दौरान इनको देखने को मिला। स्वच्छ की गति महक गढ़ रहा है चहक, महक के राज में देश रहा है महक। आया जन धन खाता, जोड़ा जन धन से नाता, राष्ट्र के आधार पर, भ्रष्टाचार हाथों पर। སྲིད་འཛིན་བཀྲ་ཤིས། བསོད་ནམས་འབྱུང་གནས། ལ་དྭགས་ཧརཊ་ཕའུན་ཌེ་ཤན་ནི་ཕྱོགས་ནེ་ཁོར་ཡུག་གཙང་མ་བོར་ཅེས་སི་དམིགས་གཞི་དང་མཉམ་པོ་སྤེལ་མཁན་ནི་གློག་བརྙན་ཕོ་ཨིན་ཕ་ཡུལ་རྫོང་དཔོན་ཨབ་ནི་ལ་ཝ་སི་ཕྱག་ནེ་ལེ་ཁྲོམ་སི་ཁ་གདམ་ཁ་གྲོལ་ལ་མཛད། འི་གློག་བརྙན་བོ་མི་མང་ཀུན་ལ་ཁོར་ཡུག་གཙང་མ་བོར་ཅེས་སི་དམིགས་གཞི་ཁུར་ཏེ་སྤེལ་ཏེ་ཨིན་པིན། འི་སྒྲིག་རིམ་མི་སྐབས་ལེ་ SSP སར་གུན་ཤུག་ལ། ལ་དྭགས་ཧརཊ་ཕའུན་ཌེ་ཤན་ནི་ཁྲི་པ་དགེ་སློང་ཐུབ་བསྟན་ཆོས་རྒྱལ། ཨལ་ཊོའི་ཁྲི་པ་ཚེ་བརྟན་དབང་ཕྱུག་དང་གཞན་ཡང་དྲག་ཞན་མང་པོ་ཞིག་བཞུགས་ཏེ་ཡོད་པིན། ཨོ་ཧོ། ཅི་མཐོང་རོགས། ཨི་མི་གུན་ནི་ཨིན་ན་ཙོགས་སྐྱམ་ཅུན་ཆ་ན། ཨི་ནར་ས་ལག་མོ་བོ་མགྱོགས་པ་རང་པ་ལ་ཞིག་གང་། ཏེ་ནེ་ཨི་ཀ་གོ་ཟུག་པོ་ང་ཞེ་ཨི་པྲོ་གྲམ་བོ་ལོ་གསུམ་མི་ཕི་ཡ་ང་ཞེ་ཁོར་ཡུག་ནང་ཁམས་བདེ་སྐོར་ལ་ང་ཞེ་ཨི་ཟུག་ཞིག་འགྲུལ་ཅེས་ཨིན་ཇུ་ལོ་གསུམ་མི་ཕི་ཡ། ཏེ་བོ་ཅི་ཡ་ཟུག་ཞིག་སོང་ཞུ་ན་ལེ། དང་པོ་ད་གོ་མ་ད་ང་ཞེ་ཁམས་བདེ་སྐོར་ལ་ལས་མང་པོ་ཞིག་ཅོ་སོང་བིན་ཇུ། ཏེ་ནང་ནང་ཏེ་ནེ་ཏུས་ནང་སྟུན་ཏེ་ཟུ་མོ་སོ་མ་སོ་མ་ང་དང་དོན་ཏང་ང་གྱུར་ཅ་ཡོང་ཅེས། ཏེ་ནེ་ང་དང་ཏུས་པོ་ཁོ་རང་མ་ནེ་མགྱོགས་པ་ཞིག་ཀ་བོ་ཁ་ཏེ་ནང་ཅི་ཚང་མ་ང་དང་མགྱོགས་པ་ཞིག་ཅོ་བསམ་སྟེ་ཀ་ཁ་ཏེ་ནང་ང་དང་ཀམ་པི་ཊི་ཤན་ཙོགས་ཤིག་ང་དང་སྐྱོད་དེ་འདུག། ང་དང་ཚང་མ་ཐུགས་རྒྱུས་ཨིན་ནོག། དེ་ན་ང་ཏང་བར་དོ་མང་པོ་ཞིག་སྐྱོད་དེ་ནི་ནོག་ནང་མོ་ཞིག་གུན་ལ། དེ་སོང་པ་སང་དེ་མན་པ་དེ་ནི་དེ་ང་ཞེ་བུ་མོ་གུན་ལ་ང་ཞེ་ལས་འགུལ་ཞིག་འགོ་འཛུགས་ཅོས་པིན་ཇུ། སར་བི་ཀལ་ཀེན་སར་སི་ཀི་རི་ནིང་ཅོ་ཅེས་ཤིག་དེ་ནི་དེའོ་དག་ས་ཚགས་པར་འགྲུལ་ལིན་ཅིག་དང་ཡིན་ནོག། དེ་ནང་ན་དེ་ནི་ང་ཏང་ཟུར་མོ་མང་པོ་ཞིག་ཡོང་ཅིག་དང་ཡིན་ནོག་ལེ། ད་ཡུ་བོ་གོ་མ་འགོ་འཛུགས་པོ་ང་ཞེ་ཁམས་བདེ་མན་པ་ད་ཁོ་ཁོར་ཡུག་སྐོར་ལ་ང་ཞེ་འགོ་འཛུགས་ཤིག་ཅོས་པིན་ཇུ། དེ་ང་ནི་སྤི་ཏུག་པ་འོན་གཙང་པོ་ནས་ཆུ་འཐུང་ཅེན། མ་ཡུར་ནས་ཆུ་འཐུང་ཅེན། ད་མི་ཆུ་འཐུང་ཅེས་ད་བོར་ས་ལང་ཕྱི་ན་ལག་པ་དང་ཁ་ནས་ཅེས་འདུག། དེ་ཟུག་སྟོབས་པོ་ཅོས་ཏེ་འདུག། མི་མང་ལ་རྒྱ་བདེན་པ་ཐུགས་བསམ་སལ་དགོས་ཤེས་འདུག། འི་ཁོར་ཡུག་པོ་ང་ཏང་མ་སྐྱོན་ན་ལོ་ཁ་ཅིག་ནས་ཅི་ཆ་ནས་ཅི་ཤེས། ལེ་གཞུང་ཚིར་གྲ་སྒྲིག་པའི་འབད་བརྩོན་ནི་ཁ་ད་ལོ་གོ་མ་རང་ལ་དྭགས་སྐུལ་ཨོ་ལིམ་པིག་གི་གྲ་སྒྲིག་མཛད་དེ་སློབ་གྲྭ་ཁང་109འི་སློབ་ཕྲུག་2000ཙམ་ཞིག་གི་རྩལ་དབྱངས་སོ་སོའི་ནང་ང་ཁག་ནེ་ན་མཛད། འི་རྒྱ་ཆེན་མོའི་ལྡན་ནི་ཁ་གྲ་སྒྲིག་མཛད་མཁན་ནི་རྩལ་དབྱངས་སི་འགྲན་བསྡུར་བོ་སྒམ་ཡུལ་སོ་སོའི་སློབ་ཕྲུག་གུན་ལ་རྩལ་དབྱངས་སོ་སོའི་ནང་ང་རང་རང་ངི་རྩལ་ལ་ཡར་རྒྱས་བཏང་ཅེས་སི་དམིགས་གཞི་དང་མཉམ་པོ་གྲ་སྒྲིག་མཛད་དེ་ནོག། One, two, one, two, three. As you can see, the left side to the left, Sonam Dorje. I request Tsewang Gyaltsen, Jigme and Stanzin Laskyar to please light the lamp. जोरदार तालियां, जोरदार तालियां हो जाए। And that is the making of history. Beat के साथ, beat के साथ Ladakh School Olympics, believe it and achieve it. ये एक होलिस्टिक एक्सपीरियंस जो हमारा मकसद था कि बच्चों को एक होलिस्टिक एक्सपीरियंस मिले, जिसमें उनका accommodation, transport, kits, meal सब कुछ प्रोवाइड किया गया है। ये सिर्फ एक स्पोर्टिंग इवेंट नहीं है, पर साथ ही साथ इस इवेंट के ज़रिए हम दूर दराज के इलाकों के बच्चों को एक एक्सपोजर देना चाहते थे, एक बड़े इवेंट का, एक अच्छे स्टैंडर्ड के इवेंट का, और साथ ही साथ वो दूसरे ब्लॉक्स के बच्चों से मिलते हैं, नई चीज़ें सीखने को मिलती हैं, और ये एक पूरा एक्सपीरियंस है जो हम चाहते हैं वो हमेशा याद रखें। ये हम सब ने एक्सपीरियंस किया है कि जब हम स्कूल के बाद जब हम college pass out होते हैं, तब जो हमारी मेमोरीज होती हैं उसमें ऐसे इवेंट्स ज़्यादा याद रखते हैं, हमें ऐसे इवेंट से ज़्यादा सीखने को मिलता है। तो एक ये हमारा ऑब्जेक्टिव था, जो मुझे बहुत खुशी है कि बच्चों का एंथुसियाज्म देख के ये ऐसा लग रहा है कि ये हम अचीव कर पाएंगे। We declare the Ladakh School Olympics 2018 open. Ladakh दुनिया के सबसे ऊंची जगह पर मुकाम है और इस ऊंची मुकाम पर इस किस्म की प्रोग्राम बनाना, इवेंट बंदोबस्त करना वाकई मुश्किल काम है। लेकिन जिस तरह से बच्चों ने पार्टिसिपेट किया, उससे पता चलता है कि आप लोगों में कितना जोश है, जज्बात है। और साथ ही साथ जितने भी स्कूल के टीचर साहबान, खासकर स्पोर्ट्स के, उन्होंने बच्चों को ठीक ढंग से इस किस्म की हौसला अफजाई किया। इसलिए मैं आप सबको मुबारकबाद देता हूँ। ཀ་ས་ཇུ། ཏེ་ནེ་ད་ལོ་ནང་གོ་མ་རང་ལ་དྭགས་སི་ནང་ལ་དྭགས་སྐུལ་ཨོ་ལིམ་པིག་ལེ་ཞུས་ཏེ་ཏེ་ནེ་སྤེ་ཤལ་ལི་ཏེ་ནེ་དམིགས་བསལ་ལི་ང་དང་ཌི་སི་སཱབ་བི་ཟུག་གི་ཀ་བརྩོན་འགྲུས་སི་ཀ་མཛད་ད་ནོག་ཇུ། ཏེ་ནེ་ཏེ་བོ་ཁེ་ཏང་ཀ་ཟུག་གི་ང་དང་Department of Youth Services སི་ཕྱོགས་ནེ་ཏེ་ནེ་ཧར་བི་ལོགས་ནང་ཧར་ཨིན་ན་ང་དང་ཛོན་ཚང་མའི་ཀ་ཨེག་ཊི་བི་ཊིས་མང་པོ་ཞིག་ཅོ་ནོག་ཇུ། ཀ་ན་ཁེ་ཏང་ལ་དྭགས་སྐུལ་ཨོ་ལིམ་པིག་གི་ནང་འགྲན་ཟླའི་ཕྲུ་གུ་ཞིག་པར་ཊི་སི་པེཊ་ཅོ་ཉན་མ་ནོག། ཅི་ཞུ་ན་ང་ཡ་ཨིན་ན་ཅི་ས་ཐོག་ནེ་མ་ལབ་བ་ཇེཊ་ནང་ཅི་ས་ཐོག་ནེ་པྲོབ་ལེམ་ཡོད་ཅེས་པེ་བྱས་ཏེ་མང་པོ་ཆོག་ཤེས་ཅོ་མི་ཐུབ་ཐུབ་བ་མ་ནོག། ཨིན་ནའང་ཏེ་ནེ་ད་ལོ་ཀི་བི་ཁེ་ཏེ་ན་ལ་དྭགས་སྐུལ་ཨོ་ལིམ་པིག་པོ་ཏན་ཏན་ནང་ཏེ་ནེ་ང་ཞེ་དམིགས་བསལ་ལི་ Department of Youth Services and Sports སི་ཕི་ཡ་མ་རྒྱལ་རབས་སི་ནང་ཏེ་ནེ་མ་རྩ་ཅན་ཨི་ཝེན་ཊ་ཅིག་ད་ལོ་ཨོར་ག་ནའིཛ་ཅོ་ཇུ། ཀ་ན་ཁེ་ཏེ་ནང་སྐུལ་109ཞིག་གི་ཁག་ནེན་ཡང་རྩལ་པ་1950 ལག་པ་2000སི་ཙམ་ཡང་ཨིན་ན་ཁག་ནེན་ཅིག་བཏང་ནོག། སྐུ་གཤེགས་སྲིད་བློན་ཟུར་པ་ཨ་ཊལ་བི་ཧ་རི་བཱཇ་པཱའི་སྐུ་རུས་ལེ་ཡ་ཞུས་ཏེ་སེང་གེ་ཁ་འབབ་གཙང་པོའི་ནང་ང་གཤགས་མཛད། འི་ཏུས་ལ་དྭགས་སི་ཨེམ་པི་ཐུབ་བསྟན་ཚེ་དབང་། རྒྱལ་ཁག་གི་བི་ཇེ་པི་ཁྲི་པ་གཞོན་པ་པྲ་མོད་ཀ་པའི། རང་སྐྱོང་ཚོགས་པའི་སྡེ་དཔོན་རྡོ་རྗེ་དངོས་གྲུབ། འཛིན་སྐྱོང་ལྷན་རྒྱས་སྤྱི་འཐུས་ལྷན་རྒྱས། ཆོས་ལུགས་སོ་སོའི་དབུ་སྐྱོང་ཀུན་དང་ལེ་བི་ཇེ་པི་ཡན་ལག་གི་ལས་ཚན་པ་ཀུན་བཞུགས་སེ་ཡོད་པིན། भारत रत्न और देश के पूर्व प्रधानमंत्री जी श्री अटल बिहारी वाजपेयी जी के जो अवशेष है, आज लेह यहाँ लाया गया सुबह जम्मू से, और इस समय हम भारत के एक बहुत ही पवित्र नदियों में से एक सिंधु नदी के किनारे पर यहाँ पर उनके जो अवशेष है, उसका विसर्जन करने का हमें अवसर मिला। हम लद्दाख के निवासी अपने आप को बहुत ही खुशकिस्मत समझते हैं। अटल बिहारी वाजपेयी जी एक ऐसी शख्सियत हैं जिनको हर धर्म के लोग, उसमें किसी भी धर्म के लोग लगा लो, हिंदू, मुस्लिम, सिख, ईसाई, बौद्ध, जो भी जिस भी धर्म के लोग हैं, सब उनको मानते थे, सब उनको अपना नेता मानते और उन सबके लोगों में ये भावना थी कि वो अटल जी को हिंदुस्तान का नेतृत्व करने के लिए और हिंदुस्तान को जो हम सोच के रखा है कि भारत को विश्व गुरु बनाना, उसके लिए अगर पहला कदम किसी ने उठाया तो अटल बिहारी वाजपेयी जी ने उठाया था। ལོ་གཞུང་དང་ཙོགས་ལ་འབྲུག་གཞོན་ནུ་ལྷན་ཚོགས་སི་ཕྱོགས་ནེ་ཨི་ཀོ་པད་ཡ་ཏྲ་ཐེངས་15པ་སྐྱབས་རྗེ་ཐུགས་སྲས་རིན་པོ་ཆེ་དབུ་བཞུགས་སི་ནང་མི་མང་500ལྷག་ཙམ་ཞིག་གི་ཞི་བའི་གོམ་བགྲོད་མཛད་ཅེས་དང་མཉམ་པོ་མཐའ་འཁོར་གཙང་མ་མཛད་དེ་ཞིག་ཁྱིམ་ས་བུ་རི་600ལྷག་ཙམ་ཞིག་ལྡུམ་མ་མཛད་ཏོག། འི་ཞི་བའི་གོམ་བགྲོད་ལི་སྐབས་བདེ་སྐྱིད་དགོན་པ་དང་བསམ་གཏན་གླིང་དགོན་པའི་བླ་མ་དབུ་ཆོས་གཙོས་པའི་དགེ་འདུན་པ་ལྷན་རྒྱས་དང་པ་ཙ་ཐང་ངི་ཀ་མུ་སུལ་མན་མི་མང་ཀུན་དང་ནུབ་རའི་སྒམ་ཡུལ་སོ་སོའི་མི་མང་ཀུན་ནེ་ཕེབས་བསུ་གཟབ་རྒྱས་ཞུ་མཛད། རྒྱལ་ཁག་གི་ནང་ང་ཁྲིམས་གྲངས་35A་མི་འཐེན་ཅེས་སི་ཕྱོགས་སྐྱོར་རི་ནང་ང་ཨེན་སི་ལེ་ཡན་ལག་གི་འཐུས་མི་གུན་ནི་ཕྱོགས་ནེ་རྩོད་པའི་མཇལ་ས་ཞིག་མཛད་དེ་རྒྱལ་ཁག་གི་ནང་ང་ཁྲིམས་གྲངས་35A་འཐེན་ཅེས་ནེ་ལ་དྭགས་ལ་གྱོང་ཆེན་མོ་ཡོང་ཅེས་སི་སྐོར་ལ་ཨེན་སི་ཁྲི་པ་ཨང་ཕྱུག་ལ་དྭགས་སྤྱི་འཐུས་པི་དབང་ལྡན་གཞོན་ནུ་དང་ཨེན་སི་འཐུས་མི་གུན་ནི་གསུང་བཤད་སལ་ལ་མཛད། དེ་ཟེར་ན་ཇམ་མུ་ཀ་ཤི་མིར་བོ་དེ་ཟ་ནའང་ཏུན་གྱི་མ་ནི་ཀྱག། ཨིན་ནའང་མང་པོ་མི་ཕི་ལོག་ནེ་ཡོངས་ཏེ་མ་ར་ཇའི་ཏུས་ལའང་ཕི་ལིང་པ་ཡོངས་ཏེ་པན་ཇབ་པ་ཡོངས་ཏེ་ཧ་རི་ཡ་ན་པ་ཡོངས་ཚང་མ་ཡོངས་ཏེ་ཏེ་ནང་དུག་ག་ཀྱག། ཏེ་ནང་ནེ་ས་ཀ་ཉོས་ཀྱག། ཏེ་ནང་ནོ་ཀྲི་ཅོ་ཀྱག། ཏེ་ཚང་མ་ཧག་ཅེས་ལ་སྐྱོབ་ཅེས་ལ་ཁོང་ནེ་ཉུང་ལ་རང་ཉུང་ལ་སྐྱོབ་ཅེས་ལ་ཏེ་ནེ་ཁོང་ནེ་ཨི་ཟུག་ཞིག་ནོ་ཊི་ཕི་ཀེ་ཤན་སབ་ཇེཀ་ཅོས་ཀྱག། ཏེ་ན་རྒྱུ་བི་ཀ་ཏེ་ནེ་ང་ཏང་ངི་ཨིན་ནའང་ཨར་ཊི་ཀལ་ 35 པོ་བྱུང་སྟེ་ནོག། ཏེ་བྱུང་ཅེས་སི་རྒྱུ་མཚན་པོ་ཏེ་ནེ་ང་ཏང་ཅང་ཅོས་ཁན་ནི་མ་ནོག། པཎྜི་ཏ་ནེ་རུའི་ཏུས་ལ་ཁོང་ནེ་གོར་མེན་ཡོད་པའི་ཏུས་ལ་ཏེ་ནེ་ཁོང་ནེ་ཀེབ་ནེ་ན་ཚང་མ་ལོག་སྟེ་སྲིད་བློན་ནེ་སྲིད་འཛིན་ལ་ཌོག་ཊར་ར་ཇིན་དྲ་པར་སད་ལ་ཞུ་བ་ཡི་གེ་ཕུལ་ཀྱག། ཏེ་ང་ཞའི་ནང་ང་ཨི་ཟུག་ཞིག་འོ་སོག་མན་ན་ང་ཞ་ཇམ་མུ་ཀ་ཤི་མིར་ཁ་ཐུག་ལེ་ནང་ང་ཕི་ལོག་ནེ་མི་མང་པོ་ཡོངས་ཏེ་ཕི་ལོག་ནེ་མང་པོ་ག་དུག་སྟེ་ས་ཀ་ཉོས་ཏེ་ང་ཞའི་ནོ་ཀྲི་ནང་ང་ཞའི་ལས་སྣ་ནང་ང་ཞའི་ས་ཀ་ལ་ཅི་ཚང་མ་ཁྱེར་ཅེས་སི་འཇིགས་པ་དུག། ཏེ་བ་ཐག་ཆོད་དུག། ཏེ་བ་ཐག་ཆོད་དེ་ང་ཞ་ཡི་ཀ་ཧག་ཆ་ཞིག་ཧག་ཆ་ཞིག་ཧུན་ཅེས་སི་དབང་ཅིག་བཏང་དགོས་སོང་མོལ་པ་དང་ཏེ་ནེ་ཏེ་ན་རྒྱུ་མཚན་ཞིག་ག་ཁོང་ནེ་པྲེ་སི་ཌེན་ཤལ་ཨོར་ཌར་ཅིག་ཕིང་ང་མཛད་ཀྱག། ཅའེ་ང་ཏི་ས་ཀྱད་ཨིན་ཅིག། ཅའེ་ང་ཏི་ཊུ་རི་ཛམ་ཨིན་ཅིག། ཧོ་ཊེལ་ཨིན་ཅིག། དེ་རིང་ང་ཏང་གཟིགས་ས་སྤེ་ར་མ་མང་པོ་བིང་ཨིན་ཡོད་ཀྱག། ང་ཏང་ནང་སི་ཊེ་ཊི་མི་གུན་ནི་ཀ་ང་ཏང་ལོ་མི་རུག་ཟེར་ནོག། ང་ཏི་བིས་ནེས་པོ་ཚང་མ་ང་ཏི་ཡ་ཇམ་མུ་པེ་ཅོ་ནོག་ཡ་ང་ཏི་ཁ་ཆུལ་པའོ་ནི་ཀ་ཟ་ད་ནོག། དེ་རིང་ཁོང་ནི་ཀ་ནེ་ང་ཏང་ཨི་ཟུག་སྤེ་ར་མང་པོ་བིང་སྟེ་ཡོད་ན་ཁོང་ནི་ཀ་ནེ་ང་ཏང་བིས་ནེས་པེ་ནང་ང་ཁོང་ལ་ཀམ་པིཊ་ཅོ་ཉན་ན་མི་རུག་ཟེར་ན་ 125 ཀ་རོར་རི་བིས་ནེས་མེན་པོ་ཨི་ཀ་ལ་དྭགས་ལ་ཡོངས་ཏེ་ང་ཏང་ཁོང་ནི་ཀ་ 1,25,000 རི་པོ་པུ་ལེ་ཤན་པོ་ལོ་ཅེས་ཨིན་ནོག་ག་ལེ། མ་ནེ་མ་ནོག། དེ་རིང་ནེ་ཤ་ནལ་ཀོན་ཕ་རེན་སི་ 35A བིལ་ཀུལ་ཐེན་ཅུག་ཅེས་མ་ནོག། ང་ཞ་མ་ནེ་ཌཊ་ཀེ་དུག་ཅེན། ང་ཞ་མ་ནེ་ཅི་ཅོ་གོས་ན་ཅོ་ཅེན། ཨིན་ནའང་དང་ཉམ་པོ་བུད་ཁན་ནི་བདུན་ཞག་གི་གནས་ལུགས་ཀུན་ཐོན། སྟིང་མ་བདུན་ཞག་གི་ནང་ང་ཡང་གནས་ལུགས་སོ་མ་རིག་ཁུར་ཏེ་མཇལ་ཨིན། ཏེ་ཚག་པ་དགོངས་པ་སལ་ལ་མཛད། ཇུ་ལེ།